ཞེ་སྒྲོལ་མ་དེ་རིང་ཡང་མི་མང་ཀུན་ནི་ཐུགས་ཡངས་སེ་ཕི་ཡ་སེམས་ཡངས་སེ་སྒྲིག་རིམ་ཁུར་ཏེ་མཇལ་ཏེ་ཨིན། ང་རེ་བ་རག་ཉི་ཞལ་ཅན་ལ་མ་ལྡེ་མོ་གཟིགས་ཨིན། ལ་དྭགས་སི་ཤེས་རིག་ཕྱུག་པོའི་སྐོར་ལ་ཤད་དེ་ཚར་རྒྱུ་བང་ཅི་ཡོད་དེ། སྤེར་ན་ཕྲུ་གུ་ཅབ་འབྱོར་ར་ཅིག་ནང་ཕར་ལ་རྟེན་འབྲེལ་མཚོན་བྱེད་དང་དེ་ཕྲུ་གུ་རིག་རྩལ་སྤར་རྩལ་ཅན་གྱུར་ཅེས་ལ་གླིང་ཆེན་མོ་རྒྱ་ལམ་གེ་སར་དང་འབྲེལ་ཏེ་གླུ་གུན་ལེན་ཅེས་སི་སྲོལ་བཟང་པོ་ཞིག་ཡོང་འདུག། ཀ་གུན་ཉན་ན་ཅིག་ནང་བསྟོད་པ་མ་ཕུལ་ནང་བཟོ་ཅེས་ཤིག་མི་རུག་ག། ཤེས་རིག་ཕྱུག་པོའི་ལ་དྭགས་དཀར་རྩེ་གླུ་དབྱངས་གཅིག་པོའི་ཀ་ནེ་མཚོན་ན་མ་ནོག། ཨིན་ནའང་ལ་དྭགས་སི་ས་གཞི་བབས་དགོན་བཟོ་འདུག་བཟོ་འི་ཡུལ་ལི་ནང་ང་ཆགས་ཏེ་ཡོད་ཁན་ནི་མཁར་དགོན་པ་མ་ནེ་མན་ཁང་སྐད་གྲགས་ཅན་ནི་གངས་རི་མཚོ་གུན་ནང་ཨིན་ནོག། ཀ་གུན་ལོ་རྒྱུས་ཧ་ལ་ཞིག་ནང་ཉམ་པོ་ལྡན་ཏེ་ནོག། ལ་དྭགས་སི་ཡུལ་ལྗོངས་ལ་བསྟོད་པ་ཕུལ་ཨིན། འི་བསྟོད་གླུ་བོ་ཉི་ཞལ་ཅན་ལ་མ། མི་ཚེ་རིང་མོའ་སྐྱིད་ཙོམ་དུག་སོམ། སྐྱིད་པོའང་དུས་རྒྱུན་བརྟན་ཏེ་ལུས་ས་མེད། ཏེ་ན་ཙོགས་ལ་སྡུག་པའང་དུས་རྒྱུན་བརྟན་ཏེ་ལུས་ས་མ་ནོག་ཞུ་འ་ནོག། ཨིན་ནའང་སེམས་སི་ངེས་མེད་རེ་བ་བོར་རིན་བདེན་པ་ཞིག་མ་ཐོབ་ན་ཏེ་ནེ་ཞག་ཅིག་པོའང་ཟླ་དང་ལོ་ཙོགས་ཚོར་ར་ནོག། ངས་ཅི་ཞུ་ཉེ་ཞ་ར་གཟིགས་ཏེ་ཐུགས་བསམ་སལ་ལང་། ཀ་ཟུག་ཤིག་གཟིགས་མི་མང་གུན། དེ་རིང་སེམས་ཡང་སེ་སྒྲིག་རིམ་པོ་ང་རེ་བ་རག་ཉེ་རེ་སྤྱན་ལམ་མ་ལྟད་མོ་གཟིགས་ཏེ་ཡོད་དོ། དགོངས་པ་ཞུ་ཡིན། སྟིང་མ་སྒྲིག་རིམ་ཞིག་ཚུགས་པ་ང་རྡོ་རྗེ་སྒྲོལ་མས་འི་སྨོན་ལམ་པོ་ནང་མཉམ་པོ་ཉེ་རེ་མི་ཚེ་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཅེས་སི་རེ་སྨོན་ནང་མཉམ་པོ་ཕྱི་དྲོ་བདེ་ལེགས། ནམ་དུ་ཁམས་བཟང་། ཇུ་ལེ། ནུབ་ར་སྐམ་ཕུག་སྒམ་ཡུལ་ལི་འགོ་པར་གཙོས་པའི་ཡུལ་མི་གུན་དང་བྱང་ཆུབ་དགའ་འཕེལ་ཚོགས་པ་དང་ཨ་མ་ཚོགས་པ་ཚང་ཀའི་ཟུང་འབྲེལ་ལ་ཚུགས་ཐག་བཅད་མཁན་ནང་བཞིན། ད་ལོ་ལ་དྭགས་སི་ནང་ཀོ་ཝིཌ་19་ནི་ནད་ཡམས་རྒྱས་སེ་ཡོད་མཁན་པ་གཟིགས་ཏེ། ལོ་གསར་རི་དགའ་སྟོན་རང་རང་ངི་ཁང་པའི་ནང་རང་ངི་ནང་མི་གུན་དང་མཉམ་པོ་མ་གཏོགས་ཅི་ཅེས་མ་ནོག་ཞུ་འདུག།